ສະບາຍດີພໍ່ແມ່ພີ່ນ້ອງສູ່ຜູ້ທຸກຄົນ. ມື້ນີ້ບ່າວກ້ອງມາອັບເດດເບິ່ງຮ້ານຄ້າວ່າເຂົາເຈົ້າມີນ້ຳມັນຂາຍບໍ່ເນາະ. ເພາະວ່າຢູ່ລາວເຂົາເຈົ້າປະກາດວ່າມີນ້ຳມັນໃຊ້ປົກກະຕິເນາະ, ແຕ່ວ່າເຮົາມາເບິ່ງໃນຮ້ານຄ້າຮ້ານຂາຍເຂົາເຈົ້າມີຂາຍບໍ່ ແລ້ວກໍເພິ່ນຂາຍອັນລິດເທົ່າໃດເນາະ ນ້ຳມັນເນາະ ແລ້ວກໍສິນຄ້າຕ່າງໆນານາຍັງປົກກະຕິບໍ່ເນາະ. ມີນ້ຳມັນຂາຍບໍ່ພໍ່ຄ້າ? ນ້ຳມັນໝົດແລ້ວ ຍັງເອົາຢູ່. ຍັງເອົາຢູ່. ມີໃຊ້ປົກກະຕິບໍ່? ເອີ ມີໃຊ້ປົກກະຕິ. ມີໃຊ້ປົກກະຕິ. ລິດເທົ່າໃດເຈົ້າຂາຍນ້ຳມັນກາຊວນ ນ້ຳມັນອັນນະ ນ້ຳມັນກາຊວນບໍ່? ນ້ຳມັນໂຊລາເນາະ ຢູ່ໄທເນາະ. ກາຊວນຂາຍເທົ່າໃດ ລິດເທົ່າໃດ? ຍັງ ຕີລາຄາໄດ້ແລ້ວບໍ່? ຍັງບໍ່ຮູ້ ຍັງໄປເບິ່ງລາຄາມັນກ່ອນ. ເອົາເບິ່ງລາຄາຍັງເອົາມາຂາຍ. ແຕ່ວ່າຢູ່ປ້ຳມີຢູ່ບໍ່? ຢູ່ປ້ຳ ຢູ່ປ້ຳຍັງຫຼາຍຢູ່ປ້ຳ. ຍັງຫຼາຍຢູ່ບໍ່? ຍັງມີໃຊ້ປົກກະຕິເນາະ ຢູ່ລາວເຮົາເນາະ. ມີໃຊ້ປົກກະຕິ. ບິນສອກບິນຊິນ ອັນອີ່ຫຍັງເກາະ ນ້ຳມັນໂຊລາບໍ່? ອີ່ຫຍັງເຂົາເອີ້ນນະ? ກາຊວນ ແອັດຊັງ ແອັດຊັງ ບ້ານເຮົາເອີ້ນແອັດຊັງເນາະ. ແອັດຊັງ ຍັງມີຂາຍຢູ່ບໍ່ນີ້? ດຽວນີ້ໝົດແລ້ວນີ້. ຂາຍຫັ້ນລິດເທົ່າໃດ? ຂາຍລິດເທົ່າໃດ? ລິດເທົ່າໃດ? ແຕ່ກ່ອນນະລິດອັນ ເອີ ເອົາເວົ້າແຕ່ກ່ອນເນາະ ເອົາເວົ້າແຕ່ກ່ອນ. ເອີ ແຕ່ກ່ອນລິດ 24 25 ພັນນີ້ລະ. ແຕ່ວ່າ ຕົກມາຢູ່ບ້ານເຮົາບໍ່? ຕົກມາຢູ່ບ້ານເຮົາປະມານລິດ 24 25 ແຕ່ວ່າຢູ່ປ້ຳໃຫຍ່ລະລິດໜຶ່ງເທົ່າໃດ? ອັນແອັດຊັງລະລິດ 20 ເທົ່າໃດວະ? 22 ກາຊວນລະ 21 ພັນປາຍນີ້ລະ. ອໍ ແຕ່ດຽວນີ້ຍັງບໍ່ຮູ້ລາຄາ ຍັງໄປເອົາເຄື່ອງຢູ່ພີ່ນ້ອງເອີຍ. ປັດຈຸບັນນີ້ຍັງອັນນັ້ນຢູ່ເນາະ ຍັງບໍ່ຮູ້ລາຄາຢູ່. ຍັງບໍ່ຮູ້ລາຄາ. ຕີລາຄາບໍ່ໄດ້ວ່າຊິເອົາມາແລ້ວຊິຂາຍເທົ່າໃດເນາະ. ແມ່ນລະ ເພາະວ່າຄ່າການເດີນທາງບໍ່ແມ່ນໄກເນາະ ກ່ອນຊິໄປຊື້ນ້ຳມັນກໍໄດ້ ໄກແຮງ ໄກແຮງພີ່ນ້ອງເອີຍ. ນີ້ມັນຢູ່ໃນຊົນນະບົດ. ຫຼາຍຫຼັກເນາະ ໄປເພື່ອມາຮອດບ້ານເຮົາ. ນີ້ແຫຼະພີ່ນ້ອງເອີຍ ເພິ່ນກະຍັງຖ້ານ້ຳມັນຢູ່ ເພາະວ່ານ້ຳມັນຂາດຮ້ານເນາະພີ່ນ້ອງເນາະ ຢູ່ໃນຮ້ານຂາດເນາະ. ໃນຮ້ານນີ້ຂາດເພິ່ນວ່າ ແຕ່ວ່າເພິ່ນກໍມີຂາຍຢູ່. ນີ້ລ່າສຸດກໍນີ້ເພິ່ນມາຊື້ນະພີ່ນ້ອງເນາະ ຊື້ນ້ຳມັນໄປໄຮ່ເບາະ ຊື້ນ້ຳມັນໄປໄຮ່ໄປສວນພີ່ນ້ອງເອີຍ. ນ້ຳມັນກາຊວນ ນ້ຳມັນອັນແອັດຊັງເນາະ ນ້ຳມັນເບັນຊິນ ນ້ຳມັນໂຊລາພີ່ນ້ອງ. ຄືໃນຮ້ານຄ້ານີ້ຂາດ ແຕ່ວ່າເພິ່ນຍັງໄປຊື້ຢູ່ເນາະພີ່ນ້ອງເນາະ ແຕ່ບໍ່ຮູ້ວ່າຊິໄດ້ໜ້ອຍໄດ້ຫຼາຍສ່ຳໃດເນາະ ວ່າເພິ່ນຈຳກັດຂາຍໃຫ້ເທົ່າໃດເນາະ. ແຕ່ວ່າສິນຄ້າຕ່າງໆນານາຍັງມີໃຊ້ປົກກະຕິເນາະ ແຕ່ວ່າຂາດໆຫຼັກໆເລີຍເນາະ ທີ່ປະຊາຊົນຄົນລາວເຮົານຳໃຊ້ເປັນຫຼັກເລີຍ ກໍຄືນ້ຳມັນນີ້ແຫຼະພີ່ນ້ອງ ຂັບເຄື່ອນຕ່າງໆນານາເນາະ ລົດເຮືອພາຫະນະຕ່າງໆກໍໄດ້ ສິນຄ້າຕ່າງໆ ຂາດແຕ່ນ້ຳມັນພີ່ນ້ອງເອີຍ ຄືເບິດເລີຍເນາະ ເບິດເລີຍເນາະ ບໍ່ມີກັກຕຸນ ບໍ່ມີອີ່ຫຍັງເລີຍເນາະ. ກໍຄືເຂົາເຈົ້າໃຊ້ແບບວ່າບໍ່ໄດ້ກົງລາຄາຂຶ້ນເນາະ. ບໍ່ຄືວານນີ້ບ່າວກ້ອງໄປເຈີມາເນາະ ລິດລະ 50 ພັນ ນ້ຳມັນກາຊວນ ນ້ຳມັນໂຊລາເນາະພີ່ນ້ອງເນາະ. ກໍຄືໃນບ້ານເຮົາເພິ່ນຂາຍບໍ່ແພງຂະໜາດນັ້ນເນາະ. ຊິຊື້ຢູ່ບໍ່? ແມ່ນຊິຂາຍຢູ່ບໍ່ 50 ພັນນະ ລິດໜຶ່ງຮະ? ໂອ້ ບໍ່ເອົາປານນັ້ນດອກ. ເອົາພໍຢູ່ພໍກິນແລ້ວພີ່ນ້ອງເອີຍ ຊ່ວຍເຫຼືອເດ ມັນຈຳເປັນລະ. ອັນນີ້ຂາຍແພງໂພດ ບ່າວກ້ອງໄປເຈີມາກັບໂຕນະພີ່ນ້ອງເນາະ ລິດລະ 50 ພັນກີບ. ໂອ້ ຕາຍໂລດ ຢາກປະຈານລາວຢູ່ພີ່ນ້ອງ ແຕ່ວ່າບ້ານເຮົາກະຄືຂ້ອຍໃຫ້ສິດເຂົາເຈົ້າແດ່ຈັກໜ້ອຍເນາະ. ກໍຄືອັນນີ້ຮ້ານສ່ຽວເຈົ້າຂອງພີ່ນ້ອງເອີຍ ເພິ່ນຂາຍ ຢູ່ແຖວຕົວເມືອງລະ ຕອນນີ້ຍັງບໍ່ແພງປານໃດ. ລິດໜຶ່ງ 23 24 ພັນນີ້ແຫຼະ. ລິດລະ 23 24 ຍັງສູ້ໄດ້ ຍັງໄຫວຢູ່ເນາະ. ຍັງໄຫວຢູ່ ແຕ່ວ່າ ແຖວບ້ານນອກເຮົາມັນຈະແພງໜ້ອຍໜຶ່ງ. ແພງ ເພາະວ່າຄ່ານຳອອກນຳເຂົ້າເນາະ ການເດີນທາງເຮົາມັນໄກ. ເອີໆ ອ້າວ ພີ່ນ້ອງເອີຍ ປະມານ ດຽວນີ້ກໍປະມານລິດ 28 ຫຼື 30 ນີ້ລະ. ເອີ ມັນບວກ 3000 ເນາະ ເດືອນນີ້ ເດືອນເຂົາບວກ 3000 ແຕ່ສິນຄ້າຍັງປົກກະຕິເນາະ ສິນຄ້າຕ່າງໆນານາຍັງປົກກະຕິ ມີແຕ່ນ້ຳມັນ ມີແຕ່ນ້ຳມັນ. ດຽວນີ້ມາເບິ່ງນີ້ ນ້ຳມັນນີ້ ຊື້ນີ້ ເບິ່ງນີ້ພີ່ນ້ອງ ຊື້ໄປສວນເນາະ ຍັງມີຂາຍໃຫ້ເພິ່ນຢູ່ເນາະ ຍັງມີຂາຍໃຫ້ເພິ່ນຢູ່. ໄປປັ່ນມັນບໍ່ນີ້? ໂອ້ຍ ປັ່ນຈັ່ງໃດ ຝົນຕົກຢູ່. ຕົກກະປັ່ນ. ອໍ ມີຜົນກະທົບບໍ່ນີ້ ນ້ຳມັນບໍ່ມີນີ້? ໂອ້ ກໍມີແລ້ວເນາະ. ໂອ້ ມີຢ່າງແຮງເລີຍເນາະ ຄືວ່າຫຼັກໆບ້ານເຮົາກໍໃຊ້ນ້ຳມັນໄປໄຮ່ໄປສວນ. ນ້ຳມັນນັ້ນແຫຼະ ອັນດັບໜຶ່ງ. ອັນດັບໜຶ່ງເລີຍແຫຼະເນາະ. ເອີ ຈັກນ້ຳມັນກາຊວນ ຈັກນ້ຳມັນແອັດຊັງເນາະ. ບໍ່ມີນ້ຳມັນກໍໄປບໍ່ໄດ້ ໄປບໍ່ໄດ້. ຄັນເຮັດ ມາໃສ່ບໍ່ໄດ້ ເຮັດຫຍັງກໍບໍ່ໄດ້. ສົມມຸດເຮັດນາປີນີ້ ມີງົວມີຄວາຍບໍ່ປີນີ້? ມີຢູ່ຄວາຍ. ສົມມຸດເຮົາວ່າໄຖຄວາຍເຮັດຈັ່ງໃດວ່າຕອນນີ້ ມັນຊິກາຍເປັນຍຸກເກົ່າໄປເລີຍເນາະ. ໂອ້ຍ ເປັນຍຸກ 90 ແລ້ວ. ເອີ ຕາຍແລ້ວຊຸມເຮົາ ມີລົດບໍ່ມີຄ່າເນາະ. ເປັນຢູ່ບໍ່ບັດນີ້ ໄຖຄວາຍບັດນີ້? ເອີ ຊິໄດ້ຈູງເອົາກັນນັ້ນແຫຼະເນາະ ພີ່ນ້ອງເນາະ. ນີ້ແຫຼະຄິດ ໂອ້ຍ ພີ່ນ້ອງເອີຍ ຄືມັນ ເອີ ເພື່ອແຫ້ງ ເພື່ອໄປແອບຄວາຍແອບຫຍັງເນາະ. ບໍ່ແມ່ນເລື່ອງງ່າຍພີ່ນ້ອງເອີຍ. ຍັງມີໃຊ້ຢູ່ເນາະ ພໍໄດ້ໃຊ້ ຖ້າຟັງເບິ່ງເນາະພີ່ນ້ອງເນາະ ວ່າເຂົາເຈົ້າຊິໄດ້ມາບໍ່ນ້ຳມັນເນາະ. ແຕ່ວ່າຢູ່ແຖວປ້ຳກໍຍັງພໍມີຢູ່ ແຕ່ວ່າເພິ່ນກໍຂາຍຈຳກັດເນາະ ຈຳກັດ ແລ້ວກໍລາຄາກໍອາດຊິສູງແດ່ ຄ່ານຳເຂົ້າຕ່າງໆນານາ ແລ້ວກໍຄ່າຂົນສົ່ງມາຂາຍໃນບ້ານເຮົາ ເວົ້າຕາມໃນຕາມຊົນນະບົດບ້ານເຮົາເນາະພີ່ນ້ອງເນາະ ເພິ່ນກໍຍັງອັນນັ້ນຢູ່ເນາະ ເພາະວ່າໃຊ້ຫຼັກໆເລີຍແຫຼະ ນ້ຳມັນນີ້ແຫຼະພີ່ນ້ອງເອີຍ ຂັບເຄື່ອນທຸກຢ່າງເນາະ ພາຫະນະຂົນສົ່ງຕ່າງໆນານາ ການອອກໄຮ່ອອກສວນເນາະ ໄປນັ້ນໄປນີ້ພີ່ນ້ອງເອີຍ ຍັງຕ້ອງໃຊ້ນ້ຳມັນພີ່ນ້ອງເອີຍ. ຄັນຊິກັບໄປໃສ່ງົວໃສ່ຄວາຍຄືແຕ່ກີ້ ໃສ່ກຽນ ມັນກໍຄົງຊິຍາກແລ້ວພີ່ນ້ອງເອີຍ. ດຽວນີ້ກໍຍັງອັນຕະລາຍເນາະ ເລື່ອງສຶກສົງຄາມ ເຮົາກໍບໍ່ໄດ້ກ້າວກ່າຍເລື່ອງຂອງເພິ່ນເນາະພີ່ນ້ອງເນາະ. ຖ້າເບິ່ງຕິດຕາມເບິ່ງເລື່ອງລາວຕ່າງໆນານາເນາະພີ່ນ້ອງເນາະ. ນີ້ເຮົາກໍຖ້າເບິ່ງແຕ່ນີ້ແຫຼະ ນ້ຳມູກນ້ຳມັນນີ້ແຫຼະ ການຂັບເຄື່ອນຕ່າງໆນານາຂອງບ້ານເມືອງເຮົານະພີ່ນ້ອງເນາະ. ແຕ່ວ່າເຮົາກໍຈະເອົາຢູ່ໃນຂອບເຂດເຈົ້າຂອງ. ໂອ້ຍ ນ້ອງເພິ່ນກິນໄຂ່ກິນຫຍັງເລີຍນ້ອງເອີຍ. ເນາະພີ່ນ້ອງເອີຍ ຂອງຢູ່ຂອງກິນເນາະ ຍັງປົກກະຕິເນາະ. ຂອງຢູ່ຂອງກິນ ແຕ່ພີ່ນ້ອງ ຮ້ານຄ້າຮ້ານຂາຍເດີພີ່ນ້ອງເດີ ບ່າວກ້ອງຢາກຝາກຢາກເຕືອນເນາະ. ຄັນວ່າພີ່ນ້ອງຈະຊື້ນ້ຳມູກນ້ຳມັນເນາະ ຖາມລາຄາເບິ່ງກ່ອນເດີພີ່ນ້ອງ ເພາະວ່າບາງຄົນກະສວຍໂອກາດໃນເວລາທີ່ເຂົາເຈົ້າຊອກຫານ້ຳມູກນ້ຳມັນແນວນີ້ແຫຼະພີ່ນ້ອງ. ນີ້ແຫຼະພີ່ນ້ອງເອີຍ ແຕ່ວ່າຮ້ານນີ້ຮັບປະກັນເນາະ ເພິ່ນຂາຍປົກກະຕິເນາະ ລາຄາຄິດແຄ່ຂົນສົ່ງເລັກນ້ອຍເນາະພີ່ນ້ອງເນາະ ຄ່ານຳອອກມາຂາຍຢູ່ບ້ານເຮົາ ເພາະວ່າມັນໄກເດີນທາງເກືອບ 10 ກິໂລເນາະ 10 ກິໂລ ເພື່ອອອກໄປຊື້ນ້ຳມັນມາຂາຍໃຫ້ພໍ່ແມ່ພີ່ນ້ອງໃນໝູ່ບ້ານເຮົາ. ໝູ່ບ້ານເຮົາກະມີ 100 ກວ່າຫຼັງຄາເຮືອນນະພີ່ນ້ອງເນາະ 100 ກວ່າຫຼັງຄາເຮືອນ ທີ່ພາກັນຢູ່ໃນໝູ່ບ້ານນີ້ ແລ້ວກະພາກັນນຳໃຊ້ນ້ຳມູກນ້ຳມັນເກືອບທຸກຫຼັງເນາະພີ່ນ້ອງເນາະ. ເພາະວ່າບາງຄົນກໍມີລົດໄຖ ເຮືອນໜຶ່ງສອງຄັນກໍມີເນາະ ມີລົດຈັກນີ້ເຮືອນໜຶ່ງສາມສີ່ຄັນກໍມີເນາະ. ເຂົາເຈົ້າໃຊ້ ແຕ່ວ່າອອກໄປໄຮ່ໄປສວນຫັ້ນແຫຼະພີ່ນ້ອງເອີຍ. ເບິ່ງກະຕ່າງຣີວິວໃຫ້ໝູ່ໃຫ້ຄູ່ພີ່ນ້ອງເອີຍ. ແວະໄປແວະມານີ້ເດີ ຮ້ານຂາຍຂອງຢູ່ກາງໝູ່ບ້ານພີ່ນ້ອງເອີຍ ບ້ານຄຳແພນາ ເມືອງມະຫາໄຊ ແຂວງຄຳມ່ວນເນາະ. ເປັນຮ້ານຂາຍຂອງຢູ່ຂອງກິນແຫຼະ ຂະໜົກຂະໜົມ ເຫຼົ້າເບຍຕ່າງໆນານາ ມີຄົບເບິດພີ່ນ້ອງເອີຍ. ແວະມາຫຼິ້ນມາທ່ຽວມາອຸດໜູນມາເບິ່ງທຳມະຊາດວິວບ້ານເມືອງເຮົາເນາະພີ່ນ້ອງເນາະ. ໃນຕາມເຂດຊົນນະບົດ ຖ້າຢາກມາຫຼິ້ນມາທ່ຽວທັກມາກໍໄດ້ພີ່ນ້ອງເອີຍ ແຊັດມາກໍໄດ້ເນາະ ຫຼືວ່າພີ່ນ້ອງຈັບ GPS ມາກໍໄດ້ເນາະ. ເມືອງມະຫາໄຊ ແຂວງຄຳມ່ວນ ບ້ານຄຳແພນາ ຄຳແພໃຫຍ່ ພີ່ນ້ອງພິມໄປມັນກໍຊິເດ້ງຂຶ້ນເລີຍເນາະ. ຫຼືວ່າພີ່ນ້ອງຈັບອັນ GPS ມາບ້ານປາໜາມກໍໄດ້ເນາະ ບ້ານປາໜາມ ແລ້ວກໍຕີອອກມາ ບໍ່ໄກພີ່ນ້ອງເອີຍ ບໍ່ໄກເນາະ. ນີ້ຖືວ່າມີເບິດນີ້ພີ່ນ້ອງ ນ້ຳຂອກນ້ຳແຂງລາວມາຂາຍ ນ້ຳແຂງກັບເບິ່ງ ມີຂອງຢູ່ຂອງກິນນຳເນາະ. ນີ້ຂອງຢູ່ຂອງກິນ ພວກກາຟອກກາແຟ ຊາຂຽວ. ແຕ່ວ່າຝົນຕົກເນາະພີ່ນ້ອງເນາະ ຝົນຕົກຝົນຫຍັງນີ້ແຫຼະ. ເອົ້າ ພີ່ນ້ອງເອີຍ ເບິ່ງຄືວ່າໂອເຄເນາະພີ່ນ້ອງເນາະ. ຄືວ່ານ້ຳມັນກະເໝືອນຈະຊິຂາດ ກະຄືບໍ່ຂາດພີ່ນ້ອງ ແຕ່ວ່າເພິ່ນໃຫ້ໃນຈຳກັດນະ ໃຫ້ໃນຈຳກັດ ເອົາມາຂາຍກະຊິລາຄາກະຊິບວກຂຶ້ນຈັກໜ່ອຍກັບລາຄາເດີມເນາະ. ລາຄາເດີມກະຄືເພິ່ນຂາຍແຕ່ກ່ອນກະຊວນກະລິດລະ 20 ກວ່າພີ່ນ້ອງ 20 ໜ້ອຍໆເນາະ. ແຕ່ວ່າປັດຈຸບັນນີ້ຄັນວ່າມັນຂຶ້ນ ມັນເດ້ງຂຶ້ນຈິງໆ ກະເພື່ອຄ່າຂົນສົ່ງຕ່າງໆນານາເນາະ ມັນກະຊິແພງຂຶ້ນເນາະ ໃນຮ້ານຄ້ານີ້ພີ່ນ້ອງ. ພວກອັນຂອງຢູ່ຂອງກິນ ຂະໜົກຂະໜົມພີ່ນ້ອງ ຂອງໃຊ້ຕ່າງໆນານາ ຍັງປົກກະຕິທຸກຢ່າງເດີພີ່ນ້ອງເດີ ຍັງປົກກະຕິທຸກຢ່າງ ບໍ່ຕ້ອງຕົກໃຈ. ຄົນລາວເຮົາຄືວ່າມີການຊ່ວຍເຫຼືອຕ່າງໆນານາ ຫຼາຍໆປະເທດເນາະ ເຂົາເຈົ້າເບິ່ງແຍງເຮົາເນາະ. ແຕ່ວ່າການທີ່ເປັນສຶກສົງຄາມກະເຮົາເບິ່ງໄກໆຈັກໜ່ອຍ ຢ່າໄປອອກຄວາມຄິດເຫັນຫຼາຍເດີພີ່ນ້ອງເດີເນາະ. ນີ້ຄືຂອງກັກຕຸນເພິ່ນເນາະພີ່ນ້ອງເນາະ ໜອກນົມຕ່າງໆນານາ ພວກຂອງຢູ່ຂອງກິນຂອງໃຊ້ຕ່າງໆນານາ ນ້ຳມູກນ້ຳມັນທອດນີ້ ນ້ຳສຸກີ້ ນ້ຳຈິ້ມຕ່າງໆນານານີ້ ມີເບິດນະພີ່ນ້ອງເນາະ ຂອງຢູ່ຂອງກິນເພິ່ນ. ມາໝອກມາມ່າ ນີ້ເຫັນບໍ່ພີ່ນ້ອງເອີຍ ຄົບເບິດນີ້ ເຈົ້າຂອງຮ້ານເພິ່ນນີ້. ໂອ້ ໝາກໂມງພີ່ນ້ອງ ໝາກໂມງ. ອັນນີ້ລູກຄ້ານ້ອຍເພິ່ນ ມາຊື້ອະໄລຄັບ? ມາຊື້ອະໄລຄັບ? ເວົ້າໄທໄດ້ໄໝ? ເວົ້າໄທໄດ້ໄໝ? ໄມ່ໄດ້ ເວົ້າໄທໄມ່ໄດ້ ເວົ້າໄທໄມ່ໄດ້ ເພິ່ນວ່າ. ຊື້ຂະໜົມອະໄລ? ເອົາໄໝ? ພໍ່ຊິຈ່າຍໃຫ້ ເອົາໄໝ? ເອົາບໍ່? ເອົາໄໝ? ນີ້ຂະໜົມພີ່ນ້ອງເອີຍ ເພິ່ນຊື້ຂະໜົມ ລູກຊາຍສ່ຽວ ອະໄລ ຊິເອົາຫຍັງ? ເອົາແມ່ ນີ້ຂະໜົມພີ່ນ້ອງເອີຍ ເພິ່ນຊື້ຂະໜົມ. ເອົ້າ ມີຂະໜົມ ຂະໜົມພີ່ນ້ອງ ຂອງຫວຽດ ຂອງໄທ ຂອງຈີນ ຂອງລາວ ຕ່າງນານາ ມີເບິດນະ ປະສົມປະສານຢູ່ໃນລາວນີ້ແຫຼະ.